ଯେ ନାଗ ମାମୁ, କିଏ ଡାକଲା ତମେ ଜାଣିଛ କାଁ ଗୋ ପିଲା? ମା, ନାଇଁ ଜାନି, ପୁତା ନାଇଁ ବୋଇଲି ମୋର ଭାଞ୍ଜି। ଆଏଁ? ସତେ ନାଇଁ ଜାନି। ସତେ ଗୋ? ତମକୁ ଗୁଟେ ଜିନିଷଟେ ଦେମି କହ। ମତେ କାଁ ଜିନିଷ ଦେବୁ ରେ? ହଁ, ଏଗୋ ଜିନିଷଟେ। କାଁ ଜିନିଷ ଦେବୁ? ଆଏଁ? ଦେମି। ଯେ ନାଗ ମାମୁ, କିଏ ଡାକଲା ଗୋ ପିଲା ମତେ? କିଏ ଡାକଲା ବୁଝ? ହଏ ଗୋ। କିଏ ଡାକଲା ରେ ମା, ସେ ସୁରୁ ବାବୁ। ମତେ କେ, ମତେ କେ, ମତେ କେ ଡାକଲା କାଁ, ଡାକଲା କାଁ ଗୋ? ମତେ କେ, ମତେ କେ, ମତେ କେ ଡାକଲା କାଁ, ଡାକଲା କାଁ ଗୋ? ଆର୍ ଗଲା ଝାଏଁ ଝାଏଁ କାଗର ପାନି ଦେଖି କରି କାଁ ଡରଲା କାଁ? ଗଲା ଝାଏଁ ଝାଏଁ କାଗର ପାନି ଦେଖି କରି କାଁ ଡରଲା କାଁ? ମତେ କେ, ମତେ କେ, ମତେ କେ ଡାକଲା କାଁ, ଡାକଲା କାଁ ଗୋ? ମତେ କେ, ମତେ କେ ଡାକଲା କାଁ, ଡାକଲା କାଁ ଗୋ? ଯେ ନାଗ ମାମୁ, ପିଲା କାହିଁ ଆଇଛ? କାଁ ହେଲା ଦେଖ? କେନ୍ତା କେନ୍ତା ଲାଗି ଯାଉଛେ। ତତେ କେନ୍ତା କେନ୍ତା ଲାଗୁଛେ ଗାଛୁଆକେ? ସତେ ଗୋ? ନାଗ ମାମୁ, ଆଗୋ ଆସ ଆସ ବୋଲି ଡାକଲା ମତେ, ହେ କରି ଗୁଲୁଗୁଲା ଗୋ, ମାମୁ ହେ କରି ଗୁଲୁଗୁଲା। ବୋଲୁଥିଲା, ବୋଲୁଥିଲା, ନାଇଁ ଆଇଲେ ଜୀବନଟା ମୋର ଗଲା। ଦଶ ବୋଲି ଡାକଲା ମତେ, ହେ କରି ଗୁଲୁଗୁଲା ଗୋ, ମାମୁ ହେଇଗଲା ଗୁଲୁଗୁଲା। ବୋଲୁଥିଲା, ବୋଲୁଥିଲା, ନାଇଁ ଆଇଲେ ଜୀବନଟା ମୋର ଗଲା। ଆର୍ ବିପିନ ବୋଲେ ଜୀବନ ଗଲେ, ଆର୍ ଥରେ କେ ପାମା କା? ବିପିନ ବୋଲେ ଜୀବନ ଗଲେ, ଆର୍ ଥରେ କେ ପାମା କା? ମତେ କେ, ମତେ କେ, ମତେ କେ ଡାକଲା କା, ଡାକଲା କା ଗୋ? ମତେ କେ, ମତେ କେ ଡାକଲା କା, ଡାକଲା କା ଗୋ? ନାଗ ମାମୁ, ସତେ ଗୋ ତମେ ନି ଜାନି? ମୁଲେ ମୁଲେ ନି? ସତେ ଗୋ? ଆଏଁ? ସେ ସୁର ବାବୁ ଡାକୁଛେ କାଁ ବୋଲଛେ ଗୋ? ଆଏଁ? ପିଚେ ବାବୁ। ସତେ ଗୋ? ଏ ମା, ନିଜ ପୁରେ ଥାଇ ଜାଣିଲେ ତୁତି, ବାହାରିଲେ ଛାଡ଼ି ଗୁହ ପିରତି। ଏ ମା, ନିଜ ପୁରେ ଥାଇ ଜାଣିଲେ ତୁତି, ବାହାରିଲେ ଛାଡ଼ି ଗୁହ ପିରତି, ଗୁହ ପିରତି। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ସର୍ବେ ମୋହୁଛନ୍ତି କୃଷ୍ଣ ମାୟାରେ, କରନ୍ତି ଗୃହ ବେପାର। ଆରେ ହେମନ୍ତ ସମୟ ଦୂତିକା ଦିଏ, ଦୂତିକାକୁ, ଦୂତିକାକୁ, ଦେଖି ହରଷ ନନ୍ଦ କୁମର ଦୂତିକାକୁ। ଯେ ନାଗ ମାମୁ, ମତେ ଏଇ ବାବୁ ଡାକୁଥିଲେ ଗୋ। ସତେ ଗୋ? ଦେଖ ତ ଗୋ ପିଲା, ସେ ପିଲା କେଡ଼େ ଛୋଟ ଥିଲେ ଯେ। ଛୋଟ ଥିଲେ ବୋଲଛେ। ହଏ। ପିଲା ଜିନିଷ ଖାଉଛେ। ପିଲା ଏବେ କେଡ଼େଟେ ହେଇଗଲେ ଗୋ। କାଣା ଖାଉଛନ୍ ଗୋ? ପିଲା ଗଛ ଖାଉଛେ, ଗଛ ଟମାଟର। ସତେ ବୋଲବେ? ତ ସୁଠି ଖାଇକିରି ଚୁଟି ହଉଛେ ରେ ମା। ଆଏଁ? ଆଗୋ ଦୂତିକା ବୋଇଲେ ନନ୍ଦ ତନଜ, କି କାଜେ ସୁମରିଲ ମତେ ଆଜ। ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି, କରୁଛି ଜାନୁ ନାହିଁ କି? ଆର୍ ରଙ୍ଗେ ରଙ୍ଗା ଅବତାର ଜହିଁକି ପାଳନି। ଆଗ କରି ନାହିଁ ରାସ ଆଜ ଯାଏ ବତ୍ସ। ଆଗ କରି ନାହିଁ ରାସ ଆଜ ଯାଏ ବତ୍ସ। ଦୂତିକା ଗୋ, ଧନରେ ଗୋପୀଏ ଚିହ୍ନିଲେ ନାହିଁ। ହେ କି କଲା କାନୁ? ହଁ, ଦୂତୀ ସଜନୀ। ପିଲା ଗୋ, ତୁମେ ମତେ କାଁ କରି ଡାକସ ଏତ୍କି ରାତି ଗୋ? ଆଜି ଆମେ ବଡ଼ ବିପଦରେ ପଡ଼ିଯାଇଛୁ ଗୋ ଦୂତୀ। କାଁ ବିପଦରେ ଗୋ ପିଲା? ଆଜି ମଝା ନଦୀରେ ଭାସି ଯାଉଛୁ ଆମେ। ସତେ ବୋଲବେ? ହଁ, ହଁ। କେନ୍ ମଝା ନଦୀ ଗୋ ପିଲା? ଆଗୋ, ଭାବ ନଦୀରେ ଭାସି ଯାଉଛୁ ଗୋ। ସତେ ବୋଲବେ? ହଁ। କାଏଁ କଥା ହେଲା ତୁମର ଆଜି ଉନା ଗୋ ମୋର ନନ୍ଦର କାନା ମୋର ଫଟା ଗିନା। କାଏଁ କଥା, କାଏଁ କଥା, କାଏଁ କଥା ହେଲା ତୁମର ଉନା? କାଏଁ କଥା, କାଏଁ କଥା ହେଲା ତୁମର ଉନା? କାଏଁ କଥା ହେଲା ତୁମର ଉନା ଗୋ ମୋର ନନ୍ଦର କାନା ମୋର ଫଟା ଗିନା? କାଏଁ କଥା, କାଏଁ କଥା, କାଏଁ କଥା ହେଲା ତୁମର ଉନା? କାଏଁ କଥା, କାଏଁ କଥା ହେଲା ତୁମର ଉନା? ବାବୁ ଗୋ, ଆର୍ ହଜିଥିଲେ ଆନମି ନୁରି, ଆର୍ ଭାଙ୍ଗିଥିଲେ ଦେମି ଚୁଡ଼ି ଗୋ, ଭାଙ୍ଗିଥିଲେ ଦେମି ଚୁଡ଼ି। ହେ ମୋର୍ ଭାଇଟା ଗୁଟେ ଭାଙ୍ଗି ଦିଛେ ଗୋ। ଆଏ? ହଏ ଗୋ। କେତେ ଗୁଲଗୁଲା ଗାଲେ ହାତ ଦେଇକିରି ଅଛେ। ସତେ ଗୋ। ଆଏ? ଆର୍ ହଜିଥିଲେ ଆନମି ନୁରି, ଆର୍ ଭାଙ୍ଗିଥିଲେ ଦେମି ଚୁଡ଼ି ଗୋ, ଭାଙ୍ଗିଥିଲେ ଦେମି ଚୁଡ଼ି। ଇଟା ବିପିନର ଜନକ ମୋର ନନ୍ଦର କାନା ମୋର ଫଟା ଗିନା। କାଁ କଥା, କାଁ କଥା, କାଁ କଥା ହେଲା ତୁମର ଉନା? କାଁ କଥା, କାଁ କଥା ହେଲା ତୁମର ଉନା? ବାବୁ ଗୋ, ପିଲା ତୁମର କାଁଟା ଉନା ହେଲା ଗୋ? କାଁଟା ଉନା? ମୋର୍ କାଁ? ହଏ ଗୋ। କହିଦେବି ଦୂତୀ। କହ ତ ପିଲା। ଦୂତୀ ଗୋ। ସଖା, ଦୂତୀ ଘରେ ତ କହିଦେଲେ ଆର୍ ପଳେଇ ଗଲେ ଗୋ। ହାଁ? ଦୂତୀ ଗୋ, ଆଜି ଦେଖିଛେଁ ସପନ। କେନ୍ତା ହେଲା? ଦୂତୀ ଗୋ, ଆଜି ଦେଖିଛେଁ ସପନ। ଆର୍ ସପନର ଚୁଡ଼େ କଦମ ମୂଳରେ ଜଣେ ଚୁଡ଼େଇ ନେଲା ମୋର ମନ। ଦୂତୀ ଗୋ, ଆଜି ଭେଟିଛେଁ ସପନ। ଦୂତୀ ଗୋ, ଆଜି ଭେଟିଛେଁ ସପନ। ଦୂତୀ ଗୋ, ଆଗୋ ସପନର ସୁନ୍ଦରୀ ସପନ ଆଇଲା, ବତଲା ମୋର ମଝା କୁଲେ। ସତେ ଗୋ? ହଁ। କେନ୍ତା କଲା ଗୋ ପିଲା? ଆଗୋ କୁଲେ ବସି କରି ଲାଡ଼ ଖେଲ ଖେଲା, ମୋର ଚୁମା ଯୁଡ଼େ ଦେଲା ଗାଲେ। କେନ୍ତା ହେଲା ମାମୁଁ? କେନ୍ତା ହେଲା? କେନ୍ ଭାଇକେ କେନ୍ତା କଥା କହିଛେ ପିଲା ଯେ। ଆଗୋ ଦୂତୀ। ଆଗୋ। ସେତେବେଲେ ମୋର୍ ମନ ଠିକ୍ ନାଇଁ ନ। କେନ୍ତା ହେଇଛେ? ଆଗୋ ସପନର ସୁନ୍ଦରୀ ସପନେ ଆଇଲା, ବସଲା ମୋର୍ ମଝା କୂଲେ। କୂଲେ ବସି କରି ଲାର ଗେଲ ହେଲା, ମୋର୍ ଚୁମା ଯୁଡ଼େ ଦେଲା ଗାଲେ। ଦୂତୀ ଗୋ, ଆର୍ ଫେର୍ କେନ୍ତା ହେଇଥିଲା ଜାନିଛ? ଏ ତାର୍ ହସି ନୁ ଝରୁଥାଏ ମହୁ କି ମିଠା ଯେ ଜାନି ନାଇଁ ହେଉଥାଏ ଧନ। ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ରେ, ଆଜି ଭେଟିଛେ ସପନ। ଦୂତୀ ଗୋ, ଆର୍ କାଣା ହେଇଛେ ଜାନିଛ? ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଶରତ, ସେ ଯାଉଥିଲା ମିଶି। ଆରେ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଶରତ, ସେ ଯାଉଥିଲା ମିଶି। ଆର୍ ଲାର ଗେଲ କରି ପଲେଇ ଗଲା ଯେନ୍ତା, ତେମେ ମୁଇଁ କାନ୍ଦୁଥାଏଁ ବସି। ସତେ ଗୋ? ହଁ, ହଁ। କେନ୍ତା କଲ ପିଲା? ଆର୍ କେନ୍ତା କଲି? ହଁ ଗୋ। ଆଗୋ ଲାର ଗେଲ କରି ପଲେଇ ଗଲା ଯେନ୍ତା, ତେମେ ମୁଇଁ କାନ୍ଦୁଥାଏଁ ବସି। ଆର୍ ବିପିନ ବୋଲୁଛେ ତାକେ ନାଇଁ ପାଏଲା। ବିପିନ ବୋଲୁଛେ ତାକେ ନାଇଁ ପାଏଲା, ଧନରେ କାନ୍ଦୁଥିମି ରାତି ଦିନ। ଆର୍ ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ରେ, ଆଜି